ເຢັນບໍ່ເງິນ? ເຢັນບໍ່? ໂອ້ ອີນາງເຢັນ ມີເງິນເຢັນ. ເຢັນບໍ່? ນັ່ງລົງ ນັ່ງລົງ. ໂອ້ຍ ຂຶ້ນມາລູກ ນັ່ງລົງ ນັ່ງລົງໄປ. ເຢັນແຮງ. ເອົາໄປນອນ ໄປນອນ ລົງນ້ຳ ລົງນ້ຳ ໄປ. ອາບນ້ຳ ອາບນ້ຳ ລົງ ອາບນ້ຳ ອາບນ້ຳເລັວ ນັ່ງລົງ. ນັ້ນລະ ນອນ. ເຢັນແຮງ ນ້ຳເຕັມໄຫເຕັມຄັນພີ່ນ້ອງ. ລົງມາໄຖຫຸດນາຈ້າ. ນີ້ ທີ່ເຮົາບໍ່ໃຫ້ໄຖມື້ນັ້ນນະເນາະ ໄດ້ 11 ໄຮ່ ເລີຍລົງມາໄຖໂຕນີ້ອີກ. ດຽວແລ້ວໄຮ່ນັ້ນແລ້ວມາໄຖໄຮ່ເທິງພີ່ມອນ. ລົງມາໄຖກັບຊິມອນພັນໄຊພີ່ນ້ອງ. ໄຖຫຸດນາກ່ອນເດີພີ່ນ້ອງ. ບາດນີ້ຄືຊິໄດ້ໄຖຄູ່ມື້ລະ ເພາະວ່າມີນ້ຳແລ້ວ. ມາເບິ່ງພັນໄຊໄຖ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມສາຍໆຈ້າ. ລົງມາສາຍພີ່ນ້ອງ ມື້ນີ້ຫາກເອົາແລ້ວວຽກ. ມື້ນີ້ຖືວ່າເປັນມື້ແລກກໍວ່າໄດ້ເນາະ ໄຖຫຸດນາ. ໄຖຫຸດນານີ້ກໍຊິງ່າຍກວ່າໄຖດຳຢູ່ພີ່ນ້ອງເນາະ ບໍ່ໄດ້ຂາດ ບໍ່ໄດ້ຫຍັງ ແຕ່ວ່າກໍຊິໃຊ້ເວລາຄືກັນເນາະ. ລົງມາກັບພັນໄຊ ຊິມອນ ຄືເພິ່ນວ່າງ ຫາເພິ່ນມາໄຖຊ່ອຍ. ບັດເຮົາແລ້ວ ເຮົາກໍຊິໄປໄຖຊ່ອຍເພິ່ນພີ່ນ້ອງ ປ່ຽນກັນຊ່ອຍກັນ. ປະມານທິດປາຍແຫຼະພີ່ນ້ອງ ຈັ່ງຊິແລ້ວນະ. ທີ່ແລ້ວນີ້ບໍ່ໄດ້ໄຖນະ ກໍທິດໜ້ອຍໆ ທິດໜຶ່ງກັບສອງມື້ບໍ ປະມານນີ້ແຫຼະ. ຖ້າເບິ່ງປີນີ້ພີ່ນ້ອງວ່າຊິໄຖຈັກມື້ແລ້ວເນາະ ໄຖຫຸດ. ເຮົາໄຖຫຸດໄວ້ກົບຫຍ້າຕາຍເດ້ ພໍດີເລີຍເດ້ນີ້ ເພື່ອໄຖແລ້ວນີ້ກໍພໍດີຫຍ້າຕາຍ ແລ້ວກໍດຳນາເລີຍເນາະ. ກ້າເຮົາກໍຍາວແລ້ວ ຢູ່ພຸ້ນກໍໄດ້ໄຖໃໝ່ເບິດພີ່ນ້ອງ ບ່ອນປະຊາຊີໄຖ. ຄັນແລ້ວມັນແຂງເນາະ ດຳບໍ່ໄດ້. ເຮົາໄຖມື້ນັ້ນກໍແລ້ວ ແລ້ວແຖວນີ້ຂຶ້ນມາຮອດນີ້ເນາະ ສອງໄຮ່ນັ້ນ ປະມານນີ້ເນາະ. ຈັ່ງໃດກໍຝາກເບິ່ງຄລິບ ຝາກເປັນກຳລັງໃຈໃຫ້ບອຍເດີພີ່ນ້ອງເອີຍ. ຫຼາຍຄົນວ່າຈະເຫັນຄູ່ແຝດເນາະ ນີ້ຮອດຍາມວຽກແລ້ວໄດ້ເຫັນແນ່ນອນພີ່ນ້ອງ. ນີ້ ອັນນີ້ພອນໄຊ ຊິມອນນັ່ງຂ້າງຫຼັງ. ໝວກບໍ່ມີໃສ່ພີ່ນ້ອງ ບໍ່ໃສ່. ເອົາລົດໄຖພໍ່ໃຫຍ່ເລີນມາໄຖພີ່ນ້ອງ ເພາະວ່າລົດໄຖເຮົາ ລາວເອົາໄປໃຊ້ ລົດໄຖບໍ່ຕໍ່ສີ ລາວເອົາໄປແກ່ໄມ້ແກ່ຂົນ ກໍເລີຍເອົາລົດໄຖລາວມາໄຖບັດ. ເອັດ ມັນເລິກຫຼາຍກໍປັບຂຶ້ນອີກ ຄັນມັນເລິກໂພດ. ນ້ຳກໍປະມານນີ້ພີ່ນ້ອງ ແຖວນາເຮົາ ມັນເປັນນາຮ່ອງ ນ້ຳເລີຍບໍ່ຄ່ອຍຢູ່ເນາະແຖວນີ້. ພຸ້ນ ແຖວພຸ້ນນ້ຳຫຼາຍ ມີນ້ຳພໍໄດ້ໄຖນາຊື່ໆ ພີ່ນ້ອງ ແຕ່ວ່າດຳບໍ່ໄດ້ດອກ. ຖ້າບໍ່ຕົກມາອີກຮອບນີ້ດຳບໍ່ໄດ້ເນາະ ມັນຊິເປັນຜົງ ໄດ້ສັກຫຼຸມດຳນະ ຄັນແບບນີ້ ພໍໄດ້ແຕ່ໄຖຫຸດນັ້ນລະ ກໍພໍດີແຫຼະເນາະ. ມັນຕົກອີກຮອບໜ້າ ພໍດີກ້າເຮົາຍາວແລ້ວ ຕົກຮອບໜ້າແລ້ວຄືໄດ້ດຳເລີຍ. ຮອບນີ້ກໍຄືວ່າໄດ້ໄຖຫຸດໄປເນາະ. ຄິດວ່າປີນີ້ນະ ບອຍຊິໄດ້ອັນນັ້ນດຳເລີຍເດ້ພີ່ນ້ອງ ຊິໄດ້ໄຖຫັກຄໍດຳເລີຍເດ້ ວ່າຊິບໍ່ໄດ້ໄຖຫຸດເລີຍເດ້ ເພາະວ່າຝົນບໍ່ຕົກຫັ້ນນະ. ໃຄແຕ່ມັນຕົກກ່ອນກ້າເຮົາພໍດຳເນາະ ຄັນແມ່ນກ້າເຮົາພໍດຳແລ້ວຝົນມາຕົກນີ້ ພໍດີໄດ້ຫັກຄໍດຳເລີຍ. ເອົາຜູ້ລະໄຮ່ ຜູ້ລະໄຮ່ເລີຍ. ອອນ. ເອົາຄົນລະໄຮ່ ສາມຄົນ. ໜ້າຜູ້ເຖົ້າຊ້າງນັ້ນຄືວ່າຮອດໄຮ່ແລ້ວວະ ຮອດໄຮ່ນີ້ບໍ? ໜ້າຜູ້ເຖົ້າຊ້າງແມ່ນບໍ? ຮອດໄຮ່ນີ້ບໍ ຫຼືໄຮ່ນັ້ນ? ໄຮ່ນີ້ເນາະ ແມ່ນຢູ່. ບໍ່ຈື່ ລືມພີ່ນ້ອງ ວ່າຮອດໜ້າຜູ້ເຖົ້າຊ້າງຮອດໃສ. ຂ້ອຍຈື່ຄືວ່າໄຮ່ລຸ່ມນັ້ນ. ອັນນີ້ນາຂອງເຮົາພີ່ນ້ອງ ລ້ຽງໄວ້ຮອດນີ້. ແລ້ວກໍຮອດໄຮ່ນີ້ຄືວ່າຂອງເຮົາ ຫຼືໄຮ່ນັ້ນລະ. ປະມານນີ້ແຫຼະ ກໍລ້ຽງໄປນີ້ພີ່ນ້ອງ ອ້ອມໄປຕິດໃສ່ນາພຸດທະເລີດ ລົງມາຮອດພຸ້ນເນາະ ແລ້ວກໍໂຄ້ງຂຶ້ນມາໃໝ່ ມາເລີ່ມຢູ່ພີ້ ແລ້ວກໍໄປພຸ້ນ ພຸ້ນ ພຸ້ນ ພຸ້ນເນາະ ຫຼາຍນາ ໄດ້ອ້ອມໜຶ່ງ ໄຖທິດກວ່າ ຄວາມວ່າຫຼາຍ. ບໍ່ໄດ້ຖືກະແຈມາປັບພານໄຖຊ້ຳ ໂຄ້ງແລ້ວມັນໂຄ້ງບໍ່ຢາກງາມ. ຕາສີກໍຫຼັບເນາະ ລາວໄປເອົາ ໄປລັດປາກັບອັນເຖົ້າເລີ ໄດ້ມາບັກຫຼາຍເດ້ ປາກົດ ໄປລັດຕັ້ງແຕ່ຄືນນີ້ຈົນແຈ້ງ ລາວໄປລັດປາ ຝົນຕົກ ໄປກັບພໍ່ຄູ່ແຝດ ພາກັນໄດ້ປາກົດບັກຫຼາຍພີ່ນ້ອງ ລາວແບ່ງໃຫ້ມື້ເຊົ້າຖົງໜຶ່ງ ໜ້ອຍໜຶ່ງ. ໄຫວຢູ່ບໍ່ມອນ? ໝວກຄືບໍ່ໃສ່? ເສັດໄປອີກໄຮ່ເນາະ ໜ້າຂາດແທ້ໆ ບາດ ຍັບ ໄຮ່ຕົວໜ້າລະ. ເຮັດມອນເຈົ້າບາດນີ້ ມາດູສີມອນນະຮະ ເປັນໄງການໄຖນາຂອງສີມອນ ຈະຜ່ານຫຼືເປົ່າທ່ານຜູ້ຊົມ? ແຫກໂຄ້ງ ແອດ ເດືອ ແອດ ໄຮ່ນີ້ນ້ຳເຕັມໄຮ່ນາເລີຍ ດຳນາໄດ້ເສີຍ. ຄັນມັນເຂົ້າເລິກໂພດກໍປັບຂຶ້ນເດີ ປັບເປັນຢູ່ບໍ່? ໝູນມາທາງຊ້າຍ. ເອີ ນັ້ນແຫຼະ ປັບຂຶ້ນ ນັ້ນລະ. ຫັນກ່ຽວຫຼອກນຳພໍ. ເອົາ ໄປ. ເອີ ເລິກຫຼາຍມັນກໍໄຖບໍ່ໄປເດີ້ເວີຍ. ນີ້ຄືໄຖຫຸດນາພີ່ນ້ອງ. ເອີ ຄື ແຫກໂຄ້ງ ແຫກໂຄ້ງ. ສູ້ເຂົາໄອ້ມອນ ສູ້ເຂົາ ສູ້ເຂົາໄອ້ມອນ. ແລ້ວໜ້ານີ້ກໍໄປໄຖນາຊ່ອຍຂ້ອຍເດີ້. ໂອ້ ໄຖຫຸດນານີ້ກະພະຍາຍາມໄຖບໍ່ໃຫ້ມັນຮາມພີ່ນ້ອງ ໄຖໃຫ້ມັນງາມໆ ກະຊິດຳອ່ອນ ນາກະຊິອ່ອນ ຫຍ້າກະບໍ່ຂຶ້ນເນາະ. ຄັນໄຖຮາມນີ້ຫຍ້າຂຶ້ນເດ້ ຫຍ້າບໍ່ຢາກຕາຍ. ຄຳວ່າໄຖຮາມກໍຄືໄຖລ້ຽວຊ້າຍລ້ຽວຂວາ ແລ້ວກໍບໍ່ຕົງຮ່ອງ ບໍ່ຕົງອັນນີ້ນະພີ່ນ້ອງ ເອີ້ນໄຖຮາມເນາະ ພາສາບ້ານເຮົາ ເຫັນບໍ່? ເບິ່ງຈາກການໄຖ ກ້ອນຂີ້ໄຖມັນບໍ່ກວບລົງແນວນີ້ເນາະ. ຄັນກ້ອນຂີ້ໄຖກວບລົງແນວນີ້ນະ ຫຍ້າກໍຊິຕາຍເນາະ ເພາະວ່າຫຍ້າມັນຢູ່ພື້ນເດ້ພີ່ນ້ອງ. ເຮົາໄຖກົບຫຍ້ານະ ເວົ້າອີກແບບໜຶ່ງກໍຄືໄຖກົບຫຍ້າໃຫ້ຫຍ້າຕາຍຫັ້ນລະ ເຂົາເອີ້ນໄຖຫຸດເນາະ. ຂໍ້ດີຂອງການໄຖຫຸດນາຄື ໜຶ່ງ ນາອ່ອນ ສອງ ມາກໍໄຖດຳບໍ່ຍາກ ສາມ ມາກໍຫຍ້າຕາຍເນາະ ຫຍ້າກໍຊິບໍ່ຂຶ້ນ. ເຕັມໄຮ່ເລີຍນາຕົງນີ້. ຊີມອນໄຖນາງາມຢູ່ເດ້ພີ່ນ້ອງ ບໍ່ໄດ້ລ້ຽວຊ້າຍລ້ຽວຂວາເດ້ ບໍ່ໄດ້ຮາມເດ້ ບໍ່ໄດ້ມີບ່ອນບໍ່ໄດ້ໄຖເນາະ ໄຖພຽງເກີນ. ກະຊິໄຖໄປເລື້ອຍໆ ຄູ່ມື້ຫັ້ນລະພີ່ນ້ອງ ບັດນີ້ເນາະ. ດຽວລໍລຸ້ນວ່າມື້ນີ້ຊິໄດ້ຈັກໄຮ່ເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ໄປແລ້ວ ສະບາຍດີ ພໍ້ກັນຄລິບໜ້າເດີພີ່ນ້ອງ.